อันจะเปลี่ยนแต่ปัญญาตะละกะมาแล้วไปเอาไม่อยากจี้อ่ะတော့มาวิวกูเดต้าเนี่ยไปกูจี้อ่ะတော့ Wi-Fi อ๋อโอเคโอเคไลน์นี้จ่าตั๋วลูกบาရှင်ไลน์นี้จ่าตั๋วลูกบาเปลี่ยนแต่เคบาปูไล่ตาไลน์ is the cha B is the go อันนั้นกูลงไลน์กันกูลงสิเนี่ยอ่ะมึงรู้นะหายอย่ามาตัดตัวกูล่ะไม่ดีอูโอเคคุณน่ะคุณน่ะมีได้หานี่คุณน่ะดีมาเนาะกบโกกะเปียบ้ามีเนี่ยวุ่นป่ะล่ะบ้าจีกบก็บ้ามีเนี่ยแหละกะเปียอุ้ดท่าแล้วบ้ามีเนี่ยเราไม่ไลค์ดูป่ะเนาะดิโลสไตล์เนี่ยไลค์เด้สร้าก็บอกป่ะอ่ะอย่างเนาะไม่ไลค์ดูชิกะเปียวุ่นป่ะท่าได้อย่างเนี่ยเราไม่ไลค์ดูだแม้ดิโลปองมีดิเนี่ยดิโลกบเนี่ยแหละไลค์เด้สร้าก็บอกป่ะล่ะအဲ့တော့ပြန်လာခဲ့ကြပါငါဒီပေါင်းမီနဲ့ဒီညီမမလိုက်ဘူးငါပေါင်းမီအမဲလေးအမဲအပွားလေးရှိသေးတာအောက်ကအမဲအပွားမရှိရင်လည်းအစ်စ်ဒီလိုဒီလိုအစ်စ်ထဲကမနေရောက်တဲ့အစ်စ်ထဲကအမဲအမဲငါစိုက်ပြီးထုတ်ပြီးဟိုင်းလေးကြာသွားလို့လိုင်းလေးလိုင်းလေးကြာသွားလို့ပြန်လာခဲ့ပါရှင့်ဘောလေးဝင်လာလိုင်းလေးကြာပါအဲ4000စစ်ပါအညိုနှလုံးရမလား4000စစ်ပါအညိုနှလုံးကလေကြပြမှာရှိရဲဆိုရင်တော့ထည့်ပေးလိုက်မှာမှာ stock မလောက်မှာဆိုလို့เนาะကြပြမှာအဲ့ဒီအညိုစစ်ပါ stock နဲပါတယ်4000နဲ့အညိုဖေဖေအဲ့ဒါတွေတိတ်မပြနေတော့เนาะအဲ့ဒါ stock မရှိတော့ဘူးเนาะဟုတ်တယ်အေးဖေဖေအဲ့ဒါတွေကြီးပဲတောက်လျှောက်ပြရနေတာเนาะကြပြောက်လေဖြစ်နိုင်လို့ရှင်တော့မန်ကဆန်တော့ဖြစ်နိုင်လို့ရှင်တော့လေဒီ4000နဲ့စစ်ပါတာတစ်လုံးစစ်မပါတာလေတစ်လုံးဟောက်တော့ယူပေးနိုင်တော့ပိုအဆင်ပြေတယ်ရှင်ဘာလို့ဆိုတော့ကြပြလိမ့်လည်းမျိုးကန်ရတာပေါ့နှစ်မျိုးလည်းကန်ရတယ်နောက်တစ်ခုကကြပြဒီမှာပြောပြီးတော့မှမရခဲ့လို့ရှင်မမတို့လေဟိုဟာစိတ်မကောင်းဖြစ်ရမယ်ကိုလည်းညာရောင်းသလိုဖြစ်မယ်အဲ့တော့အမှန်တိုင်းပြောတာကဗျာမအဲ့စစ်ကနည်းနည်းပဲရှိတော့တယ်စတော့အရေးအတွက်နည်းနည်းပဲရှိတော့တယ်အဲ့တော့ကြောင့်ဟိုဘလိုမျိုးပေါ့နော်တလုံးနဲ့မတူတဲ့တလုံးဟိုအဲ့လိုမျိုးလေးယူပေးပါလားလို့စစ်ပါတာအတွင်းလေးပြပေးပါတဲ့စစ်ပါတာပြပြနော်ပြပေးမယ်နော်စစ်ပါတာအတွင်းစစ်ပါတာဒီမှာပါရှင်သူကလေဗျာမစစ်ပါတာစတော့အများကြီးမရှိတော့ဘူးနော်ဒီမှာအတွင်းမှာလည်းဇစ်ပါတယ်ဘေးမှာလည်းကတ်တွေထည့်တယ်အကန့်ပါတယ်ကျဲတယ်နော်ဒီမှာကျဲတယ်ရေတန့်ဘူးတဘူးထည့်လို့ရတယ်ရေတန့်ဘူးတဘူးနော်မကြည့်ဒီမှာ laptop တွေဆိုရင်ကောင်းကောင်းထည့်လို့ရဒီမှာ iPad တွေကောင်းကောင်းထည့်လို့ရတယ်နော်အာပတ်စံအိတ်ကလည်းဒီဟာဖြောက်လိုက်တော့မယ်နော်ဒီဟာဘယ်လောက်ရှိလဲအရေးအတွက်နော်ခဏနေရငါစိုက်ကြည့်ယူတော့တွေရီခိုင်းလိုက်တယ်လေခဲရောမပြောင်းလားဖေဖေခဲစစ်แค่สิหมูดิอญูสิดิโอเคแค่สิก็ไม่เปล่าล่ะลูกแค่สิโอ้โหนอกแค่สิเลยนะดิอติอติโหลโหลเนี่ยสิงะปิงะปิสิ G U E S S อ๋อดิมาป่ะเลยดิอ๋อไอ้ดีหาเลยกระเปียมาสต็อกเน้นเลยพี่เนาะกระเปียจูပြောတယ်เนาะสต็อกเน้นดิมาจูตองมาน่ะဟုတ်တယ်ဒါกระเปียตีတယ်ดีอ่ะสต็อกเน้นနေပါ ಬಿ အဲ့ဒီအတွက်ကြောင့်မရခိုင်စိတ်မစိုးနဲ့ရရင်တော့ရတော့လောက်ထည့်ပေးမယ်မရခိုင်စိတ်မစိုးနဲ့เนาะအခုဝတ်တက်ပေါင်းမိလေ18000ကြပြတာမလိုက်ဘူးဒါပေမဲ့ဘောင်မီအစ်စ်ရောက်တယ်ဆိုတဲ့ဟာလေးဝတ်ပြတာအခုဝတ်တာဘောင်မီက18000ပါရှင်ရှော့ပြီးသေး18000เนาะအမလီဒါရှော့ပြီးသေး18000အဲဒါကတော့ကြပြမှာ size လေးတွေတော့ရှိတယ်ရှော့ပြီးသေးကို18000ပါဒါကတော့เนาะဈေးကဘယ်လောက်လဲတဲ့ဘယ်ဟာမမမဲတီတာဘယ်ဟာလေးကိုမေးတာလဲမခါ39ခါအတင်39ခါ26ခါတင်39ခါ26ခါ26ဆိုရင်မမမီဒီယမ်ပဲယူရမယ်မီဒီယမ်ပဲယူရမယ်ပတ်စံအိတ်ကလေအခုခွထားတာလေးကဘယ်လောက်လဲကြပြာခုခွထားတဲ့ကုတ်ကလေးက3000ကို2000နဲ့ရှော့ပေးထားတာပါရှင်သူကအင်ဂျင်နဲ့စက္ကန့်နဲ့1ဆက်ရှိတယ်ဒါမဲ့ခွဲယူလို့လည်းရတယ်1ဆက်ယူလို့လည်းရတယ်နော်ခွဲယူခြင်းလည်းရပါတယ်1ဆက်ယူခြင်းလည်းရပါတယ်ရှင်အဲခုနကပတ်စံအိတ်စီလေးပတ်စံအိတ်စီကိုဘယ်ဟိုလေးရှော့လိုက်တော့ဟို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 ဟာလေးပဲပြပါပါပြပါမယ်ဒါလေးကတော့3000ခွဲပါသူကတော့ဒီလိုမျိုးတန်လိုက်နဲ့ပါတန်လိုက်နဲ့ပါ3000ခွဲပါသူကတော့တလုံးပဲတလုံးလဲဆောင်အထဲမှာပါပါလဲဆိုရင်ခဏလေးကတော့ပြပေးမှာသူကဆက်ပြမာတာတဲ့တဘူးမပါလာဘူးလေအဲ့ဆိုမမစီးပြီးမှတစ်ချက်လောက်ပြောပေးနော်မမမာထားတဲ့စီးပြီးမှပြောပေးပါကောက်ကလေးက2000ဒီနေ့စီးဒီမှာဒီလိုမျိုးလေးပါပါမယ်အထဲမှာ gas လိုကိုလေးနဲ့ကျွန်တော်တို့ဇစ်လေးနဲ့အိတ်လေးတကန့်ပါမယ်ဒီဘက်မှာ visiting card တွေကျွန်တော်တို့ပန်ကတ်တွေပါညာထည့်လို့ရမယ်အကန့်3ကန့်ပါမယ်စစ်တခုပါမယ်သူကတော့နှိပ်ဒီတာလိုက်နှိပ်စီလေးနဲ့ပါတာလိုက်နှိပ်စီလေးနဲ့ဖြစ်ပါတယ်သူရဲ့ gas logo လေးနဲ့ပါမယ်နှစ်မျိုးကင်လို့ရမယ်အတူကင်လို့ရမယ်အတူကင်တဲ့အချိန်မှာဆိုရင်ဒီဓာတ်လေးကိုဖြုတ်ထားလို့ရမယ်ပြီးတော့ကျိုးအရှိကျွန်တော်တို့
ิวชีเลยรู้ยามไหมทีลูกปงสันลีบาตัวเราตรงนั่งเว็บบาปงปงสันลีบาตัวเย่ปงสันลีบาปงปงสันลีดังสันสันปงปงสันลีบาตัวเย่ที่อะไรก็แล้วงาลงเราชีบาไหมแต่ลีก็ตรงนั่งเว็บบาตรงนั่งเว็บกูตะลงเว็บเองตะลงแล้วสั่งยามาพี่บาร์เลยตรงนั่งเว็บบาเขมียาดีไปลีก็ตรงนั่งเว็บบาแต่ลีก็พี่ดอกชีวิตพอเลยเนาะเขาแก่เลยเขาเขาว่ามากเลยอะรู้ดิจีออนไลน์เรามากเลยอะรู้ดีดีมาพีนายดีเปล่าเนาะว่าว่ามาปูเนี่ยมาปูเนี่ยแจ้งแก่เลยส่วนอย่างเดียวเปลี่ยนแท้ดีไหมบ้านเราเลยส่วนดีอะก็เสียงว่าเราลงทารอไซน์นะไซน์ลงมาเลยออนไลน์เนี่ยรู้มาแท้ทารู้ว่ามามากเลยอะเชียงยาทานเนี่ยพีไปไหมเนาะไซน์มาปูเนี่ยมามาแจ้งแก่เลยมาเนี่ยส่วนอย่างเดียวปูไปไหมเนาะถ้าปูไปไหมสิแล้วดูมาละโอเคป่ะ GU เลยปะไปบ่มั้ย GVSS Gas เลยปะไปบ่มั้ยครับเนี่ยซิบาร์ได้เอกลีฮาวแมชซิบาร์ได้เอกลีก็4000บาทครับเนี่ย4000กูตัวก็รอสต๊อกยังแน่นี่บาบีตัวเราฉบับอิงลาท่าได้ตัวไปยาบ่มั้ยครับเนี่ยอะกูไปท่าได้ดียาลีดีก็รอชิบาดีชิบาดีแหละถ้าก็รอ3800กู3800กูตะลงเวรตะลงละส่งมาอิงนี่เนี่ยสักกะลาดีมาบ่าရှင်3000กว่าเนี่ยอยู่มั้ยแมจเมนต์ปิยาบ่าได้3000กว่าเนี่ยนี่สกรีนช็อตให้ดีป่ะก็รอดีมาเนาะ3000กว่าเนี่ยสกรีนช็อตให้ดีป่ะตัว2မျိုးเลยรู้ยามั้ยเนาะ3000กว่าเนี่ยบาดาเลยก็รอแล้วมีโจชิเนี่ยโจโตโจชิเนี่ยผุถ่าลงเลยได้บาดเลยดูเลยมั้ยวะกูล่วยท่าละเลย3800มาเนาะดีมาบาရှင်3000กว่าเนี่ยเอกลีกูเนี่ยไม่อยู่แม้ไม่ชีดาโอเคมามาอลุแมชชั่นมาอลุเจอละไม่อยู่เลยเนาะဟုတ်3000กว่าไอ้อยู่แม้แม้ยมินดีได้บาดเลยရှင်อผู่เล้นเนี่ยไม่อยู่แม้ดูชีลาได้แกมามามาละมินใบก็เมินนี่พี่จาเล้งโหเลยตะหยอกสีเปียเมย์ဆိုရင်ตะหยอกมา1000จ่อไปจ้ามาเนาะ1900ไปจ้ามา1900เนี่ยดีไอ้เลี้ยมาဖြစ်มาเลยရှင်จาก็เลย3800กว่าบาย1แก้ว1 3800กว่าบาย1แก้ว1เจนเลยคันเนี่ยดีมาตัวอตาเลียดีไอ้นี่บา3800บาย1แก้ว1ดีโลยูเจนเลยได้เนาะဒီမှာတယောက်တည်းယူရှင်တယ်ဆိုလဲအားမငယ်နဲ့ဒီလိုနှလုံးယူရတယ်เนาะ buy one get one ဒီတလုံးဝယ်တာနဲ့ဒီတလုံးကဆောင်ရမယ်ဒီတလုံးဝယ်တာနဲ့ဒီတလုံးကဆောင်ရမယ်လက်ဆောင်ရပါမယ်နှမျိုးလုံးယူမယ်ဆိုလဲရပါတယ်တမျိုးတည်းကိုနှလုံးယူမယ်ဆိုလဲရပါတယ်တယောက်တည်းယူမယ်ဆိုလဲကွာနှလုံးကင်လို့ရတယ်เนาะ buy one get one ဒီလိုမျိုးရမှာဒီလို buy one get one ရမှာเนาะ buy one get one စိုက်တဲ့ design ယူလို့ရပါတယ်ရှင်ဒီသုံးမျိုးက buy one get one တလုံးယူတာနဲ့စိုက်တဲ့နှလုံးရွေးလို့ရတယ်เนาะအဲ့တော့မမတို့လိုချင်တယ်ဆိုရင်တစ်ချက်လောက်ညှိလိုက်ကြเนาะညှိပြီးတော့ဒါကိုအားပေးလို့ရပါတယ်ဒါ buy one get one နဲ့ရမယ်ပစ္စည်းသုံးမျိုးเนาะดาเนาะบโลอยู่ๆย่าได้ดีๆตี3ลงแรกก็ไส้ตโลอยู่ตะหยอกแท้ไก่มาหมดแล้วโซเลยมาตูรา2မျိုးอยู่โลย่าได้ตะเงินจีนเนี่ยก็ดีตะမျိုးเป็น2ลงอยู่เฉยเลยย่าได้ไส้ตาอยู่บาย1กับ1เนาะบาย1กับ1มาရှင်ดาเลนี่ก็อย่างตํามาได้ปิ๊ดๆกว่าเนี่ยมาตะลงตะปากินตะไอ้เนี่ยลาบามั้ยกระเป๋าวัดท่าได้ปုံสารนี้ไจ้เกยส่วนกระเป๋าวัดท่าได้กုတ်กะเลก็ดีเนอยู่มั้ยส่วน3000กว่า2000ให้ช็อตไปได้บาได้ตะเกยรอสักแค่เนี่ย1ซับบา1ซับอยู่มั้ยส่วน6000กว่า4000ให้ช็อตไปได้บาได้ MLU อ่ะ38อยู่บามั้ยย่าบาได้ครับ MLU 38မမတို့ဓာတ်ပုံလေးတွေတော့ရိုက်နော်။နှစ်ယောက်လုံးယူမယ်ဆိုလည်းရတယ်နော်။ဓာတ်ပုံလေးတွေရိုက်။3000ကျော်လေးကတစ်ယောက်ပဲရှိပါတယ်ခင်ဗျာ။တစ်လုံးတစ်ယောက်ပဲ။ဒါတော့ခင်ဗျားတော့ပုံပေါ်ဒီကုတ်ကိုတခြားပေါင်းမီနဲ့ဝတ်ပြထားခြင်းဖြစ်ပါတယ်။ဒီကုတ်ကိုတခြားပေါင်းမီနဲ့ဝတ်ပြထားတာပါ။ဒီကုတ်ကိုစကတ်နဲ့ဝတ်လဲရတယ်။မချောကလေးရတန်းကယူမယ်တွဲယူမယ်တဲ့ရတယ်နော်။မချောကလေးရနဲ့မလာမင်းနဲ့အစင်ပြေွားကြပြီ။သမီးဝတ်ထားတဲ့အင်ဂျီလေးကြိုက်တယ်တော့မလာသွဲရှိတယ်လေ။ဒါ small medium လက်ဆိုင် 80 တိရှိပါတယ်။သမီးဝတ်ထားတာ small ပါ။သူကစကတ်နဲ့ဝတ်ဆက်ตัวสักแค่เนี่ยตะบี้คุณน่ะสักแค่คลีนเนี่ยเราวิ่บยาหาได้สักแค่เนี่ยอินีเนี่ย1ซักตัวดีโลอ้าเล่บ่เนาะลงว่าโหแบรนด์นี่มาละได้อ้าမျိုးมา3800เนี่ยเนี่ยก็ไล่ไปแกยาวนี่ใส่อยู่จ้ะเบเลยใส่อยู่จ้ะมันตะเล่นอย่างเวชินยาบาได้ชิ3800เนี่ยเนี่ยก็ปะไปมั้ยเนาะ3000กว่าเนี่ยนี่ก็ดีเตียวแม้ชื่อล่ะบาตัวดีเตียวแม้ชื่อบาได้ห่าวแม่ลิงาโมยาบาได้ตะเล่น3800เนี่ยเนี่ยก็อยู่มั้ยส่วนยิง3000 200ชื่อมั้ยกาวเว้ยตะเด็ดแม่ก็ไม่อยู่ล่ะดี3000กว่าเนี่ยนี่บาอยู่มั้ยส่วนเลยยาได้ดี3မျိုးก็တော့ยังไม่ดูบาอูဒီ2မျိုးကဒီ2မျိုးက3800မှာသူကတော့ဒီ2မျိုးကဇစ်ပါပါတယ်ဒီအဖြူလေးနဲ့ဒီပန်းလေးကတော့ဒီပန်းဒီကက်ဆလုံးလေးနဲ့ကဇစ်ပါပါတယ်ခင်ဗျာဒီကျွန်တော်ပန်းမဲလေးကတော့ဒီပန်းမဲဒီလိုကိုလေးနဲ့ကတော့ဇစ်မပါဘူးသူက3000ကျွဲပါသူက3800မှာဒီ3800ယူပြီးတော့ဒီ3000ကျွဲနဲ့တစ်လုံးနဲ့ဆောင်ယူလို့လည်းရတယ်ဒီ3800နဲ့တစ်လုံးယူပြီးတော့ဒီ2မျိုးလုံးထည့်ပေးပါဆိုလည်းရပါတယ်เนาะดาเล่ใบ1กับ1ดาเล่ใบ1กับ1มาก๊อกกะเล่ก็มีเดียน38ยะลาเดมีเดียนเปเปมีเดียนเต็ม38จีไปละมีเดียนก๊อกมีเดียนก๊อก1ซัดเนาะก๊อก1ซัดเนาะมีเดียนก็เราတို့ยิน34คา26ติน36ปอเนาะ36ซอ38ยะเด1 2 plus 1 minus 1 2ยะบาเดยะเดตัวอ้าก็เลยเนเน่ซ้วยเด
ปองเดียต้องซะชอบเราวิชินาเดียต้องซะชอบสมีเดียมีเดียให้อยู่เมย์ละใส่ละใส่อยู่เว้ยเด้ปามแม่อยู่เมย์สาวอุยาบาร์เรชินมาเมตานาต้องมาเว้ยเด้ไอ้อยู่เด้แต่เมียวเตียงด้วยอยู่เลยยาลาเด้ต้องต้องเว้ยเด้งาเตียงไม่ใช่ต้องต้องเวียแต่ยังไม่ยามเองเนาะต้องต้องเวียแต่ยังไม่ต้องเสียเลยอยู่เลยมั้งต้องเสียอยู่เลยส่วนใหญ่ต้องเสียต้องเอาเยอะเฉลี่ยเลยต้องเยอะเฉลี่ยเลยต้องเสียอยู่เลยดูเลยแล้วแต่เมียจะกายอยู่เลยต้องเสียงานอยู่เลยดูเลยต้องเสียงานไปอยู่ว่าไหมต้องเสียเงินอยู่เลยไม่ยามอุบเนาะต้องเสียอยู่เลยส่วนใหญ่ต้องเสียงานในเลยอยู่เลยต้องเสียเงินในเลยอยู่เลยแต่มาเมื่อไงต้องเสียงานไปอยู่ไหมตัวต้องเสียงานนักคู่ไปอยู่ไหมก็การวันเสาร์จะยาต้องเสียดอลลาร์ไปใส่อยู่ว่าไหมจะยาต้องเสียจะยาต้องเสียส่วนละใส่เลยอยู่ไปบ้างละใส่เลยอยู่ไปบ้างไอ้นั่นอยู่เจเนี่ยมาแท้ๆยาบาเลยชิมาแท้ๆตรง38ไอ้กะเลดอลลาร์เลยชิเดลาร์เลยชิบาเลยมะมาชิบาเลยอะรอดาลิก4000เนาะไม่เป็นคุณน่ะ4000เลยပြောတာเนาะ5000 4000ตกบัดဖြစ်ပါတယ်ปิซี้แท้လို့ยังก้าวเนี่ยคีตั้วလို့ยังก้าวเนี่ย4000เนี่ยอัญโญซิบาราเนี่ย38000เนี่ยซิบาราอยู่เลยมาซิบีโปราเป้ชิเลยส่วนแท้ไปไล่เลยเนาะซาวก็ปั้นไป35อยู่มั้ยกုတ်ก็เลสไซอยู่มั้ยဟုတ်แก่ပါရှင်กုတ်ก็สกัดเนี่ย1ไซชิเลยเนาะဒါက35ပါမယ်က35เนาะစကတ်နဲ့ဝမ်းဆက်ရှိပါတယ်ရှင်ဒါလေးကစကတ်နဲ့ဖြစ်ပါတယ်စကတ်နဲ့ဝမ်းဆက်ယူခြင်းလည်းရတယ်ဒီဝမ်းဆက်ကိုယူတော့အရန်တန်နဲ့ကတင်လည်းအရန်ပေါင်းတယ်မူရင်းစင်း6ပေါင်းကိုဝမ်းဆက်ယူမယ်ဆိုရင်ဒီနေ့4000နဲ့ပေးထားတာအင်ဂျီပဲယူမယ်ဆိုရင်မူရင်းစင်း3000နဲ့ပေးထားတာမချုဆန်းရပါတယ်ဟုတ်ရတယ်မမတို့ပင်ထောက်ထားတဲ့စီဗီကိုသာသွားမယ်ခင်ဗျာပြောမိပြီเนาะဒီနေ့စီဗီမလာတဲ့သူတယောက်မှလိုက်မခေါ်ဘူးเนาะဒါဆိုနောက်လေးမှလာရဲဆိုရင်တော့ပုံမှန်ဈေးနဲ့ပဲဝယ်ရမယ်။ဘိုင်ဝမ်ကဝမ်မရအောင်နော်။ CB လာထားတဲ့သူတွေကဘိုင်ဝမ်ကဝမ်ရမှာနော်။ကုန်းဝမ်ဆက်လက်ဆိုင်လေးပြပေးပါရဲ။လက်ဆိုင်ကလည်းဟိုမှာကပြဘလို့လက်ဆိုင်ပေးပါတဲ့။ဟောဟောဟောပြပေးပေးမယ်နော်။မမ်လူရပါတယ်။ပန်းမဲမဆောင်ရတယ်။ဘောင်းမီလေးရှိရှင်ဘောင်းမီလေးစိုက်ဆုံရှိပါရဲနော်။ဘောင်းမီလေး18000ရှော့ပြီးစေ18000ကတင်ရန်ကောင်းဘောင်းမီလေးကြိုက်တယ်တဲ့။ဟုတ်ကဲ့ပါ။ကတင်ရန်ကောင်းနဲ့အသားရန်ကောင်းနဲ့အစ်စ်ရောက်တာပါ။ဘောင်းမီလေးအစ်စ်ရောက်တာပါ။ကုတ်ကလေးကြီးပဲယူမယ်ဆို2000နော်။2000ပါ။3000ကို2000နဲ့ရှော့ပေးထားတာ။စောင်းရတယ်နော်။စီမသာဖုန်းနံပါတ်လိပ်စာလေးလာပေးလိုက်။အချူလေးကိုတဲ့အတွင်းပတ်ပြပေးလို့ရလားတဲ့။အော်မမလာတော့ရင်36ဆိုမီဒီယံလေးပဲယူပေးမမ။ဒီပန်းပြူလေးကိုကျွန်တော်တို့အတွင်းရောက်ပြပေးမယ်။မီဒီယံလေးယူပေးပါ။ပန်းမဲ35ဆောင်းဦးကရနေပြီနော်။ဆောင်းဦးကအရန်ရနေပြီ။ဆောင်းဦးကနာကနာဖတ်တော့ဆောင်းဦးအရန်ရနေပြီ။နည်းနည်းနားလိုက်တော့။ဒီမှာနော်။ချူကိုအတွင်းပြပေးလိုက်။ရတယ်ရတယ်။ရတယ်။ပမ်းမဲအတွင်းလေးကကျွန်တော်တို့ဆွမ်းနဟိုပါလေးဆွမ်းန gas logo လေးတွေကအတွင်းတိုင်းပါပဲသူကဒီလိုမျိုးလေးပါဒီမှာ gas တစ်စိတ်လေးပါမယ်ဈေးနဲ့တအိပ်ပါမယ်ကျွန်တော်တို့ဒီမှာ visiting card တွေကျွန်တော်တို့ ban card တွေထည့်လို့ရမယ်အကန့်3ကန့်ပါမယ်ဈေးအိပ်အသေးလေးတစ်လုံးပါမယ်သူကတော့ပတ်စံနေပါလေကြတော့ဟိုနစင်ထဲကျင်နေဆိုရင် details ဆေးနေတယ်เนาะအဲ့ဒါရချက်ပိုင်းလေးတို့ပြန်လဲပေးမယ်เนาะဆိုတော့အဲ့ဒါရချက်ပိုင်းအဲ့ဒါတလုံးပြန်လဲပေးပါမယ်ဒီအင်ဂျီလေးကလေ small media လက်ဆိုင် 801 ဆက်လာပါတယ်ရှင်ကျွန်မတို့ပေါင်ချိန်နဲ့တော့ကဗျာမှန်းပေးလို့မရဘူးရှင် size ခါ size နဲ့ပြောပေးပါเนาะမမနင်းနင်းဝါကကုတ်ကို small ယူပါမယ်ဟုတ်ကဲ့ရပါတယ်ရှင်ဘောင်းမီက38ဆိုပေးတင်38ဆိုပေးဆိုက်ယူပါမယ်คุณน่ะบ้ามีอสินเลยရှိပါတယ်တင်39ဆိုလက်ဆိုင်ယူပေးပါအဲ့ကလေးတွေကတော့ဒီပန်းဖြူလေးက38ပါရှင်ပန်းမဲလေးက35ပါခရီးအကိုင်းနဲ့တောက်ပတ်အကြီးလေးက4000ပါအဲ့ဒါဘိုင်ဝမ်ကတ်ဝမ်ပါသူကပန်းဖြူကအတိုးလွယ်မယ်ဆိုရင်ဒီအရွှေကျိုးကိုလည်းဖြုတ်ထားလို့ရပါတယ်အတိုးလွယ်မယ်ဆိုအရွှေကျိုးကိုလည်းဖြုတ်ထားလို့ရတယ်အရင်သေးလားဆိုတော့မှ तू ကတော့ဟိုအနကိုင်ပွက်တက်ကိုင်ရောက်ပဲကောင်းမယ်ပစ္စည်းတွေအများကြီးထည့်မယ်ဆိုတော့မကောင်းနော်ပစ္စည်းတွေအများကြီးထည့်မယ်ဆိုတော့မကောင်းတာအမှန်တိုင်းပြောတာအနောက်ကိုင်းပွက်တက်ကိုင်းဟိုနာရီနာသွားဆိုရင်တော့ကောင်းတယ်လက်ငါးလုံးစိုက်ရှိပါတယ်ဟောဟောဟောသမီးဖယ်ထားပေးမယ်နော်မမလာအတွက်သမီးဖယ်ထားပေးမယ်မင်းလင်ငါမုံရတယ်နော်ကြပြောင်စီပြီးပါသားဖုန်းနံပါတ်လိပ်စာလေးပေးပေးပါရှင်ဒီမှာဖုန်းနံပါတ်လိပ်စာမပေးပါနဲ့နော်အမမတထအရှိလေးကဘာလေးကိုမေးတာလဲရှင်ဟိုပါလေကြပြစကတ်ကဲအရှိလေးကိုမေးတာလားဟန်ဟန်စာကလေဘောင်းမီက125ဆိုဘယ်ဆိုင်မှာဘောင်းမီကပေါင်ချိန်နဲ့ပြောလို့မရအောင်ခါဆိုင်နဲ့မှာပေးပါနော်ကြပြခါဆိုင်လေးတွေနဲ့မှာပေးပါရှင်ကြပြဝတ်ထားတဲ့ဘောင်းမီဒီဘောင်းမီပေးကြပြဝတ်ထားတဲ့ဘောင်းမီလေးကစိုင်ပန်အစ်စ်ပါရှင်သူကတော့ short ဈေးပေါ့နော် short ပြီးဈေး18000မှာ short ပြီးဈေးကို18000မှာရှင်အိတ်ကတခြားပုံရှိသေးလားခင်ဗျာပြသွားတဲ့ပုံပဲရှိမယ်ရှင်တုပ်ပတ်ရှိမယ်ပန်းဖြူရှိမယ်ပန်းမဲရှိမယ်ငါပြရှိမယ်နော်ဒါလေးတယောက်ရမယ်ဟာအမဆပ်ပတ်ဆိုင်မှာရှိရလေသူတယောက်ရမယ်ဒီမှာတော့ဒီကားလေးတဲ့ဒီကားလားဒါလေး तू ကအသားရမ်းကောင်းတယ်ခင်ဗျာဝတ်တဲ့ဘောင်းကြီးက तू ကတော့ခါဆိုင်နဲ့ပြောပေးနော်ခါဆိုင်နဲ့ပြောပေးဘောင်းမီရဲ့အရှိတာဟာဘာဖြစ်မရှိတော့ဘောင်းမီရှိတိုင်းပေးပြောပေး तू ကအသားရမ်းကောင်းတယ်
ปนแม่มันนี่ยังอ่ะแปนผิวตรงเส้นเชี่ยวอยู่ไหมเขาก็ว่าเชี่ยวตรงเส้นเชี่ยวไอ้ก็จะชาปงอ่ะก็พยายามตัวอะไรปงเลยไปชิมไหมบางมีอันเมจจะเทเขามาละตัวจะมีว่าใส่เบียวไปเนาะใส่เบียวไปเนาะมันจะมีแรงจะว่าละมาคุณน้าก็บางมีเส้นเลยจะมีเขาเวลาแรงจะว่าคุณน้าเส้นเลยไปบ้างบางมีเส้นเลยไปบ้างตรงนี้ดูยังจีอาร์ล่ะดูยังจีอาร์ล่ะแต่เที่ยดีแต่เที่ยไม่ชิลล่ะก็พยายามได้สั่งยาหาเบอร์โทรนะดีแต่เที่ยไม่ชิลล่ะเอ้ยแม่มันนี่นี่เว้ยเอ้ยพี่คนนี้ปั้นตรงใจเชื่อว่าซีบีมาไอ้จันเลยเบียวเป็นเนาะซีบีมาไอ้จันเลยเบียวเป็นจ้าเลยเล็กพัสไซเนี่ยเว้ยนะชีตาเตียยาไก่น้องชีตาตัวเจ็บวะเตียยาไก่น้องชีตาพี่ป่าเลยข้าวนัสก่อนนัสเชื่อส่วนแม่มาดูข้าวนัสก่อนนัสเชื่อตายมีดอกพี่เป็นเที่ยเป็นไหมเนาะบางปีก็ใส่จีอาร์พี่มาพี่เราแม่มาข้าวไซเนี่ยตามมาไล่เนาะก็พยายามใส่จีพี่เลยจีโรเว้ยพี่มาไปเลยจ้าไปใส่จีเลยจ้าไปใส่เตี๋ยเลยจ้าไปลีดาวเนี่ยเอ้ยอยู่เบ้าแม่อันลุยาบาร์เรชินคุปยาเลยตัวเลยไซส่งชีเลยมาไซส่งชีไหมตาต้องสั่นเลยตาขาต้องสั่นเลยกระเบียวดักเอาดักมาใส่เจ๊เอาดักมาใส่กระเบียวดักต้องสั่นช้าน้องต้องสั่นช้ามาใส่กี่ดาเลยต้องสั่นเลยต้องสั่นช้าเลเซ่เลเซ่เนี่ยต้องสั่นชีชีละต้องดักมาใส่กี่ดาเลยละใส่กี่ดาเลยกี่ดาเลยมาใส่กี่ตัวเล็กที่สี่อะกูมาชาร์ลามูลูกมาเราค้าไซเนียเบียวเบนอ๋อไอ้เนี่ยเราโลจิมาเรซีพีมาเบียวทาร์เรมาทัชยาบาร์เรชินยาเล็บฟงอากงโนมามูลูเนาะอ่ะเราดาริยาต้องชิดทางได้ไม่ใช่ตัวใหญ่จะไหนเราใหญ่เนาะเอ้ยไม่เอาแม่เลี้ยอยู่แม่เขาดาริยาเด็กที่เราค้าไซเนียเบียวเบนเราไซกลางมาคอยอะเด็กที่สี่กูมาชาร์ฮาร์อะอติสัสมูลูบาเนาะเราค้าก็ต้องใส่ลีฮันนี่ซาลาบาร์เรลีเซอเงินเจ้าที่ลาบาร์เรชินมาเสมาตีเด็กที่เราค้าไซส์ต่อค้าไซน์นั่นสักเท่าตีนต้องสักคนแล้วไซเบียอยู่อ่ะมั้งแล้วเนี่ยมาทัดจากค้าไซน์นั่นสักเท่าตีนต้องสักคนส่วนยังค้าไซน์นั่นสักเท่าตีนต้องสักคนจีวันสักกูเปล่าละไม่เอาเปล่าเลยมั้งจีวันสักกูเปล่าดีมันสักส่วนมีเดียนอยู่อ่ะไหมเนาะเส้นเอกค้าต้องสักชิ้นเนี่ยจะเอาว่าซีบีกูเปล่าทำไปเนาะซีบีกูเปล่าทำไปบางมีก็ไม่ได้เทไปยาละยาบาร์เรชินจะเทเอาต้องเช็ดทามาซีบีกูตัวไปบาร์เรชินก็แปลว่าซีบีเราดีเนี่ยเราไม่พินายรีบเอาเนาะบาร์เรชินเราก็แปลว่าดีเจ้าก็เราอย่าลืมพินายเลยตัวเจ้าก็แปลว่าซีดีเลี้ยงก็รอเลี้ยงเป็นในรูปอ่ะซีบีมาพี่ไปแม่ดูมาชิบเอาเนาะไปว่ากันว่าลีดาวเดงก็ต้องน้องชิลามในด้วยรูยาละเลยลีดาวเดงก็ต้องน้องชิลามในด้วยรูยาเลยต้องน้องชิลามลีดาวในด้วยอยู่รูมาย่าเอาเนาะโอเคเขาเนี้ยเดียวยูเชียร์เนี้ยเดียวยูดูยาวะเลยเนาะอ่ะเราก็ไปไปไอ้เจี๊ยดอะไรตัวพี่ไอ้เกลี้ยเปลี่ยนเปลี่ยนไปบ้างไหมครับเนี้ยไอ้เกลี้ยดีกว่าไอ้เราลูกเจเนียร์เขาเกย์ยาบาร์เรชินไอ้เจ้าดูอยู่แม่ดูเรชินเลยมาเซียนยี่โมเลวซาเป็นไรบ้างเนาะไอ้เงาลูกเจเนียร์มาเซียนยี่โมเลวซาเป็นไรบ้างเราดูที่ชุดดูวีเลยครับพี่รอเซตอยู่แม่สุรินเลยตัวเอวีรออยู่จ้าแม่สุรินยาบาร์เลยเนาะเซนี่เลยต้องเช็ดทางมามาโรซี่เราดาลี่จริงจริงเปล่าเลยไหมเนาะตัวดีมาเนาะตัวเบียวตาลีบ้าจะนั่งแข่งเลยตัวเอชโยชงตาลายนี่เดียร์ดีดายนี่ชิบาร์เลยตาชงชงตาลายนี่ดีดายนี่ชิบาร์เลยแกซุลโลโก้ดีเลยดีได้ชิบาร์เลยทารีดีก็ตอนทอลล์ได้ตัดแต่งจ้าเจียงเราตอนนี้วันจันทร์ไม่ชิบาร์ได้เลยเลเซอร์แดมิเลยเราอามาแข่งมาเลยปองเซนนาซาบาร์เองจอมเปียเล่ไปไหมเนาะตอนนี้วันลงเล่นสองยามเลยทารีก็เล่นมือลีบาก็เนี่ยวาลีตันไลลี่เนี่ยบ่เนาะตัวตันไลลี่เนี่ยบาร์เมย์เทมาก็ตอนเราดีแกซุลโลโก้ลีบาร์เมย์ตัวอัพโหลดเป็นดีไซน์ลีบาตัวไซจีบาร์เลยตัวไซก็จีบาร์เลยเนาะตะกรองเราชิบาร์เลยเล่นตะกรองเราชิเลยดาวงาละโหละงาลงเราชิมั้ยดิโลမျိုးนี้ไซส์เลยป่ะตัว2อย่างชิมั้ย4000กูบ้องมีก็อแมะ2อย่างไว้ชิบาเลย4000กูไซส์เนี่ยเปียวพี่มาไปบ่าเนาะตะลงเว้ยตะลงละส่งยาบ่มั้ยตัวดิ2อย่างชิบาเลยครับเนี่ย2อย่างลงอยู่มั้ยสุเลยยาเลยตะลงโหอเส้นนี้เนี่ยมันไม่ใส่เปียวพี่บ่าวทีนี้มายางกงใส่ยောက်ดาบ่าชิ4000น่ะไอ้ยาไล่ลาเด้ยาอ๋อแม่จีซั่นเรายาไล่บ่าเลยเราဒီมาดาลีก็တော့3ตัวงွဲแหลนเลยป่ะ3ตัวงွဲแหลนนี่ก็တော့เราตัวซิ่มบ่าวตัวละตันไลน์เนี่ยပဲตันไลน์เนี่ยပဲဒီလိုမျိုးလေးပါตันไลน์လေးเนี่ยပါဒီမှာအရန် quality ကောင်းပါလေသူသုံးထားတဲ့ material တွေကအစကျွန်တော်အရန် quality ကောင်းပါလေသူကလည်းဒီမှာ gas logo ပါမယ် zip အဲ့အသေးလေးပါမယ်ဒီမှာ cap holder လေး၃ခုပါမယ်ဟိုကလေးဘောင်းမီတွေကလေးမမတို့မေးချင်တာ CD မှာမေးပြီးတော့မမတို့ကလေးค้าเนี่ยตีนเนี่ยตาပြောတာပဲအဲ့ဒီค้าเนี่ยตีนเนี่ยအတိုင်းတော်တဲ့ဘောင်းမျိုးထည့်ပေးမယ်မတော်ရင်ပြန်လဲပေးမယ်စိတ်မပူနဲ့တော့မမတို့ค้าเนี่ยตีนเนี่ยမှန်အောင်ပြောပေးမမတို့ค้า26ပြောရင်ကဗျာတို့ค้า26ตีนอ่ะ39ပြောရင်39ထည့်ပေးမယ်เนาะဒီမှာကြတော့ကဗျာစိတ်မတိုင်းရသေးတဲ့တော့ကြောင့်ကဗျာအဲ့မေးခွန်းတွေကိုဖြည့်ပေးလို့မရလို့ပါမမတို့ค้าเนี่ยตีนเนี่ยตาပြောပေးအဲ့ค้าเนี่ยตีนเนี่ยတော်တဲ့ဘောင်းမျိုးထည့်ပေးပါမယ်เนาะအဲ့တော့စီဗီမှာပဲပြောပေးပါဘောင်းမျိုးမှာမဲ့သူတွေကဟောမတော်တာခင်က26နေရလာလာမရှိလို့တဲ့ဟုတ်ဘောင်းမီလေးတွေကကျွန်တော်ဒီနေ့မှရောက်လို့ပါခင်ဗျာနောက်ထပ်ခံဝင်နေလဲဒီနေ့အစ်စ်တွေထည့်ရောက်ပါပါတယ်မဆက်မ4000နဲ့အယူမယ်မက်ဂျီဆန်ကျွန်တော်ဒီမှာဒါလေးကတော့3000နဲ့8000မှာသူက2ရောင်ရှိမယ်ဆိုးဆိုးရပါတယ်ပန်းပြူရှိမယ်ပြီးတော့ဒီ gas
สลองนี่ชิมไหมดีพี่เราทริกันแก๊สโลโก้นี่ชิบไหมไปยังดูเลยพี่อาบีไหมเนาะไปยังดูเลยก็ดูดูไปผิวเนี่ยดูดูไปผิวเนี่ยดูดูไปผิวเนี่ยพับยังไงไหมผิวเนี่ยไซดูไกดูไปนะดีไซไปดีดีไซไหมสีพิมาเบียวเป็นเนาะว่าดีเลยมีอะไรบ้างมาเยอะไปเลยเนาะค่าไซมาไซอะไรดีลงเนาะสีพิมาเบียวเป็นว่าพิมาจุนารุกัดเทเรตงกันบ้าไหมมาโลโก้ลีบ้าไหมพี่เราดีมาสีลีบ้าไหมเนาะสีลีบ้าบ้าไหมดีไซลีบ้าขมิ้นถ้าเราตู้เย่ตู้เย็นกันลีบ้ามาซิลิบาเมะดูเมลิชิบาเมะคุณยะนี่ก็เอาบางมีเลียต้องเช็คเอาบางมีเลียต้องเช็คเอาไว้เช่นตัวอันที่ยากกว่าดูเมลิสุดเลยเนาะมาเลยลงว่าเช่นอ๋อดีจริงเนี่ยงาบางมีเนี่ยเราเข้าตัวเขามาตาสีย่าใหม่เนาะเช่นหัวใหม่เช่นหัวใหม่ဟုတ်စာပို့ထားပြီပါပြီဟုတ်ကဲ့ပါမဆောင်ကျေးဇူးတင်ပါတယ်ခင်ဗျာစာကြည့်ပေးမယ်နော်အမကျွန်တော်ချက်ပေါက်လေးကိုဟုတ်ပြန်ပေးတဲ့လူကလည်းတစ်ဖွဲပြန်ပေးနေပါတယ်ခင်ဗျာအဲ့တော့ခင်ဗျာ9နိုင်ဆိုရင်ဟိုဘက်ဆိုင်မှာအရှိမစပြီးတော့ခင်းပါပြီနော်ပရိုမိုရှင်ကျမ်းပါပရိုမိုရှင်နေစပြီးတော့ခင်းပါပြီအဲ့ဒါကတော့ဒီလိုဒီလိုဟိုတော့မဟုတ်ဘူးပေါ့နော်ခင်ဗျာတစ်ခါနှစ်ခါဝင်ပြီးသားလေးတွေလည်းပါမယ်ခင်ဗျာတို့ export မှာနည်းနည်း error ပါတဲ့ဟာလေးတချို့ error တွေဆိုမြင်အောင်မမြင်အောင်ဘယ်လိုရှားမှန်းတော့မသိအဲ့လို error လေးတွေကိုလည်း1000 2000 3000 4000 5000နဲ့ခင်ဗျာ short ပြီးတော့ရောင်းပေးပါဖြစ်ပါတယ်အဲ့ဒါကတော့မေတ္တာလမ်းဆိုင်မှာညနေ9နိုင်ဆိုစခင်းပါမယ်နော်4000နဲ့အိမ်ကတော့ဓာတ်ပုံလေးတွေရိုက်ပေးပါ4000နဲ့အိတ်ကလေးတွေခင်ဗျာဓာတ်ပုံလေးတွေရိုက်ပေးပါနော်4000နဲ့အိတ်ကနှစ်စားရှိတော့ပါทำไม่ปะดิดา4000กว่าบะนะลงชื่อโหลเลยอะนะเน่ดิเนี่ยตะลุเน่ๆไม่ชื่อจะหาไม่ปะทำไม่ปะหรอกนะพี่ไม่ย่าโหลชิงโกอ่ะเว้ยเนี่ยน่ะเปียอ่าบะเนี่ยมาแล้วสอพะน้องน่ะตัดเน้นละเอามาจ้องพะนั่นน่ะนี่ดูมาเลยอ่ะဟုတ်မချော်လေးတောင်းတဲ့အိတ်လေးကြီးမှာဟုတ်မမဓာတ်ပုံလေးရိုက်ပြီးတော့စီပြီးပို့ထားပေးနော်ဟုတ်မမေတန်တာကျေးဇူးများကြီးတင်ပါတယ်ရှင်ဘောင်းမီအနက်ကားတဲ့စိုင်ပန်ဟုတ်တယ်မမစိုင်ပန်ပါရှင်စိုင်ပန်အနက်ကလေးပါနော်စိုင်ပန်အနက်ကလေးမေတ္တာလမ်းကိုလာခဲ့ရတော့မေတ္တာလမ်းမှာခါခါဘောင်းမီလေးတွေကလေကြိုက်တဲ့ခါဆိုင်ကိုသာခါဆိုင်ကိုစီပြီးမှပြောထားပေးနော်ဟိုဟာခါဆိုင်ကိုစီပြီးမှပြောထားပေးဘာလို့လဲဆိုတော့ကြပြပစ္စည်းကူမှချတာခါဆိုင်တော့မတိုင်းရသေးဘူးဘယ်ဆိုင်တွေပါမှန်းတော့မသိသေးဘူး3600နဲ့အဖြူယူမယ်တဲ့ get วันกาป้ายหยองนี่แท้ไปบ่าเด้โอเคๆๆก็มายาบ่าได้สิซีนี่มาเปล่าทาไปเนาะซีมาเปล่าอะกระเปียดีนี่ไลฟ์เนี่ย2ไลฟ์ขึ้นมาบ่าได้ไลน์จ่าตั้วโหลบ่เนาะอะไรโหลเปลี่ยนฉิพี่တော့ဟာกระเปียดีนี่บะมาวุษส่งนี่ဆိုแล้วอตันซုံးซีนเนี่ยไปทาบ่าได้ရှင်4000น่ะเลย SS ไม่แยกไล่ย่าโหลเด้4000น่ะเบียร์นี่แหละมามา2မျိုးโหลแยกไล่มาเนาะจนตับบ่นเลยจ่าไปบ่าเด้ดานี่ก็တော့ซิมบ่าบ่เนาะซิมบ่าอจีบ่าซิมบ่าอจีก็ดีมา2ลงมาตับบ่นเลยย้ายไปบ่าครับเนี่ย1 2 3 4 5 6 7 8ရပါပြီ။ဒါလေးကလည်း4000ပဲ။ဒါပြီးတော့ခင်ဗျာလက်ကား live track ကိုအနှွေးတဲ့အမိုက်စားတွေယူလာပြီးပါပြီ။အိမ်မှာရောက်နေပါပြီ။စတော့ပိုင်းနေပါပြီ။ဒါလေးကလည်း4000ပါပဲခင်ဗျာ။တက်ပုံလေးရိုက်ပြီးပါခင်ဗျာ။ Okay ဒါလေးကတော့ဒီမှာတယောက်ချင်းနော်။1 2 3 4 5 6 7 8 Okay ပါ sequence show လေးရိုက်ပြီးလို့ထင်ပါတယ်။ကျေးဇူးတင်ပါတယ်အဲဒါဆိုရင်တော့38ပြန်လာဝင်။38အော် 38တက်ပုံရိုက်လို့ရ။ဟောင်းမလာတော့ဟောင်းမလာတော့ဝါလေးမမေမက်ဆန်ဂျာဝါပြပြတစ်ချက်တော့ပို့ထားပေးပါအောင်နော်တနည်းပြမမေမင်းနဲ့ပြောလိုက်မယ်ဘယ်ဆိုင်ဘယ်ဆိုင်ဆိုတာလေ38လေးပါဓာတ်ပုံလေးရိုက်ပေးပါခင်ဗျာ38ဘိုင်1ကတ်1 3800ပါအဗမာဝတ်ဆောင်ကဗျာရှင်းလိုက်ပြီးမှမမလာတော့ကဗျာတနည်းရှင်းလိုက်ခြင်းမှပြထားတယ်ဗမာဝတ်ဆောင်လေးကလေတခြားဟာတွေရှိသေးတယ်ဒီနေ့က3000ပဲပြတာဗမာဝတ်ဆောင်က6မျိုးရှိတာတိလား6မျိုးရှိတာအမှန်တိုင်းအတန်ဆုံးอ่ะတရား3000ကျွဲဟိုတော့မှပိုင်1ကန်1ထပ်ပြီးရအောင်မယ်ဆိုတော့တလုံး18500ပဲကြာတယ်တလုံး18500ပဲကြာတော့တယ်မျိုးတို့ရေဒီမှာတလုံး18500ပိုင်1ကန်1ရအောင်မယ်เนาะသူကလည်းအဲ့လိုပဲအဲမှာ zip 8တိတ်ပါမယ်လိုဂိုလေးပါမယ်ကတ်ထည့်လို့ရတဲ့3ကန်ပါမယ်တန်လိုက်လေးနဲ့ဒီလိုလေးပါတောင်းတောင်းပစ္စည်းတွေထွက်မကြပါဘူးဒီလိုမျိုးလေးရှိပါတယ်ဒါလေးက3000ဝယ်လေးပါကျွန်တော်ပိုင်1ကန်1ပေးထားတဲ့အတွက်ကိုတောင်းခွန်းတော့မှာပဲကြာပါလေ။ live ပါတဲ့အဲ့ပစ္စည်းတွေအဲ့အရာကြီးတွေအရင်မပြနဲ့ဘာဖြစ်ပစ္စည်းကြီးပဲလိမ်ပြတာငါရဲ့ viewer တွေချပစ်တာမြင်ရ။ဟုတ်လားကျွန်တော်ကcrotter တလိုက်လောက်ဝင်မယ် crotter လက်ကားလိုက်တလိုက်လောက်ဝင်မယ် emily နည်းနည်းလေးဈေးချိုချိုလေးနဲ့လက်ကားလိုက်လောက်မှာအနှွေးတယ်ကိုလေအနှွေးတယ်ခေါင်းစုပ် hoodie day go ရှယ်လုပ်ပြီမနော်အနှွေးတဲ့ခေါင်းစုပ် hoodie တွေကိုအထည်တစ်ထောင်ယူရတဲ့ဈေးတော့မပေးရတဲ့ဈေးနဲ့လုပ်ပေးမယ်3000ခွဲတန်းယူဟုတ်တယ်မဆောင်းနေပြူ3000ခွဲတန်းလေးယူလိုက်ဘာလို့လဲဆိုတော့3000ခွဲတန်းကို1500 KP Fashion 3 page ကိုသွားပေးပါရှင်အနှွေးတွေမယူနဲ့ဟောအနှွေးတဲ့လက်ကားလိုက်လာမယ်နော်လက်ကားလိုက်
ลักการไลฟ์ลาวามะไอ้นี่ลักการไลฟ์มาอนุเรอไม้ซาริขางสุดเตโก6,000 9,000 ลောင်းเลยไปยังไปมาอยู่รู้6,000 9,000 ลောင်းเลยไปยังไปมาเนาะยันตันเนี่ยเปลี่ยนย้อมแม่ตูดิเนาะเสร็จแล้วอยู่อ่ะมาเปลี่ยนย้อมแม่ตูดิยันตันเนี่ยตังเงินนี่ရှင်เนี่ยสู้ทาอะกูดีแท้มาฟรั่นนี่อกลงเลยสู้ทาสู้อยู่โลยาเลยอมลียันตันเนี่ยยันตันเนี่ยควอลิตี้ยันก้าวเนี่ยยันอไมซ่าดิโห6,000 9,000 เนี่ยดีคิดจี้มาบ้ามาไม่อยากเนาะมะนี่อ่ะใส่ยုံนี่อกုံปัดพี่รอปิซี้ดิอกုံเต็งหาเลยละก้าไลค์ลงไปจินลงเนาะเออแล้วนาวยะดีนี่น่ะมะนัดเปลี่ยนเนาะเปียรอออนไลน์ลงอ่ะไม่ผ่านไหนมาวุเจ้งเตะเนเน่ပဲဖြင်းနိုင်မယ်เนาะအများကြီးမဖြင်းနိုင်ဘူးဆိုတာကပြောတော့လူအင်အားလေးနည်းနေလို့ပါဆိုင်ရလဲအယောင်လေးကျနေလို့ပါနှစ်ဆိုင်တော့အဲ့တော့သူမင်္ဂလာလန်းဆိုင်ကောမြစ်တာလန်းဆိုင်ကော KP Fashion မန္တလေးကော3ဆိုင်လုံးမှာ promotion နဲ့အကြီးကျယ်ချနေတာပါတစ်ဆိုင်လုံးမှာယူယူ9,000နဲ့ချထားပေးပါတယ်တချို့ item တွေ30ရာခိုင်နှုန်းချထားပေးပါတယ်เนาะဆိုင်လာခဲ့မယ်နှစ်ပြန်ဖွင့်လာဖွင့်ပါရရှင်လာခဲ့ပါเนาะကြရတော့ပိတ်ရမရှိပါဘူးဆိုင်သတင်းကျုပ်ပြီးမှပိတ်မှာပါရှင်အားလုံးကျေးဇူးအများကြီးတမာတယ်လာခဲ့ပါလို့ဒီနေ့တော့ကဗျာဒီနေ့သူမင်္ဂလာလန်းဆိုင်လေးမှာဖြစ်ပါတယ်မြစ်တာလန်းဆိုင်မှာကားပတ်ကင်ကောင်းကောင်းနဲ့ကားရက်ပြီးဝယ်ခြင်းလဲဆိုတော့သူမင်္ဂလာနဲ့တစ္ဆာလန်းတောင်းကဆိုင်လေးကိုဝယ်ခွေးပေးပါမြစ်တာလန်းဆိုင်လေးကတော့လမ်းလျှောက်တာပဲဖြစ်ဖြစ်ဘတ်စ်နဲ့ပဲဖြစ်ဖြစ်ဈေးသွိုင်းနဲ့ပဲဖြစ်ဖြစ်ဖျားပန်းဝယ်နဲ့ဖြစ်ဖြစ်အသီးဝယ်နဲ့ပဲဖြစ်ဖြစ်မုတ်ဆိုင်နဲ့ပဲဖြစ်ဖြစ်အဲ့လိုကြုံနေဆိုရင်တော့မြစ်တာလန်းဆိုင်လေးကိုသွားပေးပါအဲ့နေရာမှာကားရက်ကတာနည်းနည်းအခက်ခဲရှိတဲ့အတွက်ကြောင့်ကားလေးကိုတူတူချာချာရက်ပြီး main ကလေးတွေမောင်းလာမယ် driver ပါတယ်ဆိုရင်တော့မြစ်တာလန်းဆိုင်ကိုသွားလို့ရပါတယ် driver တွေမပါဘူးဆိုတော့တစ္ဆာလန်းဆိုင်ကိုပဲလာခဲ့ပါဒါကြတော့ကပတ်ကင်ကောင်းတဲ့ကြ བྱ ားရှိမှမရအောင်တတိရှိမှသွားရတော့အောင်တတိရကပြောက်ကပေးရခိုင်းလာတယ်တိလာဒါဘောင်းမီလာဝယ်မလို့လေလာခဲ့လာခဲ့ဘောင်းမီတွေကတော့ကြ བྱ ားလာပြီးဝတ်ကြည့်ပြီးမှဝယ်စေခြင်းနဲ့အပားလည်းကန်ကြည့်စေခြင်းနဲ့ကတ်တင်လည်းဝတ်ကြည့်စေခြင်းနဲ့ကြ བྱ ားအလိုအာမခံပြီးရောင်းခြင်းတာဖြစ်တဲ့အတွက်ကြောင့်လာခဲ့ပါနော်ဟုတ်ပကြီးလေးစားပို့ထားတယ်ကြ བྱ ားတို့ကြည့်ပေးပါမယ်နော်အမြန်ဆုံးဖြည့်ပေးပါမယ်ရှစ်ဟုတ်မမလာတယ်ကျေးဇူးအများကြီးတင်ပါတယ်တမီးလေးမြန်မာဝတ်စုံလေးဒီ live မှာမပြတော့ဘူးတမီးလေး9နာရီကြာရင် live လေးတစ် live ရှိသေးလို့ဟိုဟိုဘက်ဆိုင် live လေးရှိသေးလို့လေတမီးမလာတဲ့ဟိုတမီးပုံလေးတွေပို့ထားပေးမယ်မမေး viber ကိုပို့ထားပေးမယ်မမေးကနေမှတဆင့်ဗမာဝတ်စုံပုံလေးတွေပို့လိုက်မယ်နော်မန္တလေးဆိုင်မှာတဆိုင်လုံးချပေးထားပါတယ်ရှင်ကြ བྱ ားလေးတသွေးတဲ့တသားတဲ့ရန်ကုန်မန္တလေးတဆိုင်နဲ့ဒါကြ བྱ ားတို့ဆိုင်နေကြီးပါပဲနော်ရန်ကုန်ဆိုင်ချရင်မန္တလေးဆိုင်လည်းချတယ်ရန်ကုန်မှာ promotion ပေးရင်မန္တလေးမှာလည်း promotion ပေးတယ်အကုန်လုံးပေးပါတယ်နော်အဲ့တော့မန္တလေးဆိုင်လေးကိုလည်းဒီနေ့နဲ့မနေ့ပြန်နှစ်ရက်ပဲတဆိုင်လုံးပြီးပါချလာတာဖြစ်တဲ့အတွက်ကြောင့်အရန်တန်တန်နဲ့ရစီခြင်းလို့ပါဒီမြန်မာဝတ်စုံလေးဆိုတော့1,000နဲ့ဆိုတော့ဘာမှမရပါဘူးရတဲ့ဗမာဝတ်စုံ1,000တန်နဲ့ကြ བྱ ားရဲ့1,000တန်နဲ့ခြိုက်တယ်လို့ရှင်ကြည့်ပါချုပ်ရိုးချုပ်ကကတ်တင်သုံးထားတဲ့ခြိယာစဒီဇိုင်နာမိတ်အကုန်လုံးရှင်ကြည့်လို့ရပါတယ်နော်ဘာလို့ဆိုတော့ကိုကစေတနာနဲ့ပဲဟိုနှိမ့်တာမဟုတ်ဘူးเนาะစေတနာနဲ့ဝစ်စေခြင်းလို့ကောင်းကောင်းထုတ်ပေးထားတာဖြစ်ပါတယ်เนาะအဲ့တော့လာခဲ့ပါလို့သူမင်္ဂလာလန်းတောင်းကလာဆိုင်နံပါတ်လေး KP ပဲရှင့် KP Fashion မှာပဲเนาะ KP Fashion နဲ့ MKB ဆိုပြီးတော့ကြရောဆိုင်းပုတ်လေးတင်ထားပါတယ်သတင်းချက်အထူးဈေးရောင်းပွဲတော်ဆိုပြီးတော့ဆိုင်းပုတ်ကြီးတက်ထားပါတယ်ရှင့်ဒါအောင်တပြေကော်စောရဲ့ဘေးကက်ရက်မှာပါเนาะအနှွေးတဲ့တောင်းကလာဆိုင်မှာပဲလာကြည့်လိုက်ပါမယ်ရှင့်ရပါတယ်ရှင့်အတောင်းကလာမှာဒါလည်းမရှိဘူးเนาะMKB တွေကလေသူမင်္ဂလာလန်းဆိုင်မှာပဲရှိမယ်နော်မစီစီ838ယူမယ်ရပါတယ်မမကပြောက်စီစီမှာသာဖုန်းနံပါတ်လိပ်စာလေးပေးပေးကပြောက်ရဲ့ MKB collection တွေကမြစ်တာလန်းဆိုင်မှာမရှိဘူးနော်ဒီသစ္စာလန်းနဲ့သူမင်္ဂလာလန်းဆိုင်မှာပဲ MKB collection တွေရှိပါတယ်ကပြောက်ထုတ်တဲ့ MKB collection တွေကမြန်မာဝတ်စုံတွေကုတ်တွေစကတ်တွေကဒီဘက်ဆိုင်မှာပဲရှိမယ်နော်သူမင်္ဂလာလန်းနဲ့သစ္စာလန်းဆိုင်မှာပဲရှိပါမယ်မြစ်တာလန်းဆိုင်မှာမထားရပါဘူးရှင်မြစ်တာလန်းဆိုင်မှာတော့ export ကြီးပဲထားတာပါဒီမှာတော့ကပြောက်ရဲ့ MKB နဲ့ KP နဲ့နှစ်ခုတွဲထားရတာပါနော်အဲညနေလာခဲ့မယ်တဲ့ဘောင်းမီကြည့်လို့ရလားတဲ့ညဆိုရင်ကြပါတော့မြစ်တာလန်းဆိုင်ကတော့၈နာရီခွဲတိဖွင့်ပါတယ်တစ္ဆာလန်းဆိုင်ကတော့၈နာရီအထိပဲဖွင့်ပါတယ်ရှင်ကဲအဲ့တော့ကျေးဇူးအများကြီးတင်ပါတယ်ရန်ကုန်မှာကြပါတော့ဆိုင်ခွဲ၂ဆိုင်ရှိပါတယ်မြစ်တာလန်းမှာတစ်ဆိုင်တစ္ဆာလန်းမှာတစ်ဆိုင်ရှိပါတယ်ရှင်အဲ4,838တာအယူလို့ရလားရှင်ဟုတ်ရပါတယ်မကြည်တန်ရပါတယ်ရှင်စီဗီမှာသာပြောထားပေးပါတော့အဲ့ဆိုကြပါ live လေးတင်လိုက်ပါအောင်မယ်ရှင်မနေ့ကကြိုင်လဲကြပါဆိုင်နဲ့ဆိုင်လုံးမှာကြာစံကြော်တွေဝေမှာဖြစ်ပါတယ်အဲ့တော့ကြပါအချိန်လေးကိုတော့ပြန်ပြောပေးပါမယ်ရှင်မန္တလေးဆိုင်လေးကလမ်း38 နှစ်အိမ်နံပါတ်1 3ချိုင်းတာဆန်မြို့နယ်ဖြစ်ပါတယ်ရှင်မန္တလေးဆိုင်လေးကိုလည်းသွားပြီးအပေးပေးပါနော်ကြပါမရှိပေမဲ့လည်းကြပါရဲ့ဆိုင်လေးကိုမန္တလေးမှာရှိတယ်ဆိုရင်သွားပေးပါအဲ့မှာကြပါတို့ခရီးသွားမဲ့သူတွေအတွက်လည်းအရန်တန်တဲ့တကယ်ကိုအနွေးတဲ့အမိုက်စားတွေလည်းရှိနေပါပြီနော်3,000ခွဲတဲ့အိတ်ကလေးကမျှယူခြင်းလဲဆိုမမတိတ်ကိုလေ3,000ခွဲတဲ့အိတ်ကလေးမျှယူခြင်းလဲသူလေးတွေရှိရင်မမတိတ်ကိုတစ်ချက်လောက်ခိုင်းပေးလိုက်ပါအောင်နော်တစ္ဆာမြတ်တာရွှေမန်းကြပါဝတ်ထားတဲ့ကုတ်ကလေးကလေ small medium large size 80ထိလာပါတယ်ကြပါခုဝတ်ထားတာစမောပါရှင်သူကတထဲ